ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܩܠܣ̈ܐ ܟܗܢ̈ܐ، ܫܡܫ̈ܐ، ܗܕܡ̈ܐ ܕܣܝܥܬܐ ܡܪܥܝܬܐ ܕܡܪܝ ܚܢܢܐ ܓܘ ܐܣܢ، ܐܚܘܢܘ̈ܬܐ ܡܢ ܣܝܥܬܐ ܕܝܢܐ ܐܬܝܐ، ܘܚܢܢ ܘܫܪܐ ܡܢ ܒܝܣܒܕܢ، ܘܐܚܘܢܐ ܐܫܘܪ ܡܢ ܒܘܪܟܢ ܘܡܢ ܕܘܟܢ̈ܐ ܐܚܪ̈ܢܐ ܐܝܬܠܢ ܣܝܥܬܐ ܘܗܕܡ̈ܐ. ܟܠܝܗܝ ܪܒܐ ܒܫܝܢܐ ܐܬܝܐ ܝܢܐ ܘܪܒܐ ܒܚܕܝܐ ܝܘܢ ܩܕ ܦܪܨܘܦܐܝܬ ܐܕܝܘܡ ܒܬܦܩܐ ܝܘܢ ܒܝܘܟܘܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܚܢܢܐ. ܘܫܟܘܪܐ ܝܘܢ ܐܠܗܐ ܩܐ ܕܐܢܝ ܬܪܝ ܝܘܡܢ̈ܐ ܕܗܘܐ ܠܢ ܓܒܐ ܕܝܘܟܘܢ، ܡܢ ܚܘܒܐ ܕܡܘܚܙܐ ܠܘܟܘܢ ܩܐ ܕܝܢ ܟܠܢ. ܐܠܗܐ ܒܪܟ ܘܡܙܝܕ ܒܘܪܟܬܗ ܓܘ ܒܬܘܟܘܢ، ܘܚܡܝ ܠܘܟܘܢ ܗܡܫܐ ܚܕܝܐ ܘܣܠܡܬ. ܘܡܢܕܝ ܒܘܫ ܐܢܢܩܝܐ ܐܚܢܢ ܒܝܗ ܐܝܟ ܟܗܢ̈ܐ ܟܐ ܚܕܚ، ܐܝܡܢ ܕܚܙܚ ܒܢܘܢ̈ܢ ܘܒܢܬܢ ܗܠܐ ܗܘ ܚܘܒܐ، ܗܘ ܐܝܩܪܐ ܘܗܝ ܗܝܡܢܘܬܐ ܩܕܡܝܬܐ ܐܢܝ ܐܝܬ ܠܗܘܢ ܐܣܝܪ̈ܐ ܝܢܐ ܒܡܪܢ، ܚܪܬܐ ܗܘ ܐܝܩܪܐ ܕܡܬܘܒܐ ܝܢܐ ܩܐ ܕܝܢ ܐܝܟ ܟܗܢ̈ܐ. ܘܐܗܐ ܠܐ ܝܠܗ ܕܝܘܚ ܐܚܢܢ ܨܦܝܝ ܐܢܫ̈ܐ، ܐܠܐ ܝܬܘܢ ܐܚܬܘܢ ܨܦܝܝ ܐܢܫ̈ܐ ܩܕ ܐܝܩܪܐ ܡܬܘܒܐ ܝܬܘܢ ܩܐ ܕܗܝ ܟܗܢܘܬܐ، ܩܕ ܟܠ ܚܕ ܡܢܢ ܕܝܘܚ ܝܬܝܒܐ ܠܐܟܐ ܠܒܝܫܘܠܐ. ܘܐܝܡܢ ܕܐܗܐ ܐܝܩܪܐ ܐܚܬܘܢ ܡܬܘܒܐ ܝܬܘܢ ܩܐ ܕܝܢ ܐܝܟ ܒܢܘܢ̈ܐ ܘܒܢܬ̈ܐ، ܗܝ ܥܕܢܐ ܡܢ ܘܓܒܘܬܝ ܝܠܗ ܐܢܐ ܘܩܕܡܝܐ ܩܕ ܗܘ ܐܝܩܪܐ ܦܪܡܢ ܠܗ ܩܐ ܕܝܘܟܘܢ ܒܚܘܒܐ، ܒܒܣܝܡܘܬܐ، ܩܕ ܓܫܩܢ ܠܘܟܘܢ ܐܘܦ ܐܢܐ ܘܐܚܬܘܢ ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܫܩܠܚ ܠܒܐ ܚܕ ܡܢ ܕܗܘ ܐܚܪܢܐ ܒܣܘܪܢ ܒܡܪܢ ܝܫܘܥ ܡܫܝܚܐ. ܘܗܝ قاعدة ذهبية ܟܐ ܐܡܪܝ ܠܗ ܡܠܦܢ̈ܐ، ܗܝ قاعدة ذهبية ܝܠܗ ܗܝ ܗܡܙܡܢ ܕܡܪܢ ܕܐܡܝܪܐ ܠܗ ܓܘ ܚܠܡܬ ܥܒܝܕܐ ܠܗ ܥܠ ܛܘܪܐ، ܝܢ ܩܡ ܩܪܝ ܠܗ الموعظة على الجبل، ܝܢ Sermon on the Mountain، ܕܐܡܝܪܗ ܓܘ ܩܦܠܐܘܢ ܕ5 ܓܪܓܐ 12: ܟܠ ܡܢܕܝ ܕܒܣܡܐ ܠܘܟܘܢ ܐܢܫ̈ܐ ܕܥܒܕܝ ܩܐ ܕܝܘܟܘܢ، ܐܘܦ ܐܚܬܘܢ ܗܕܟܐ ܥܒܘܕܘܢ ܩܐ ܕܝܗܝ. ܝܥܢܝ ܠܐ ܗܘܝܐ ܐܢܐ ܚܕ ܐܢܫܐ ܡܝܩܪ ܠܝ، ܐܢܐ ܠܐ ܡܝܩܪܢ ܩܐ ܕܝܗ. ܐܢ ܐܢܐ ܒܥܝܢ ܗܘ ܡܢܕܝ ܕܝܠܗ ܛܒܐ ܩܐ ܕܝܝ، ܓܪܓ ܐܘܦ ܗܘ ܕܝܠܗ ܒܪܩܘܒܠܝ ܗܘܐ ܠܗ ܗܘ ܡܢܕܝ. ܘܐܗܐ ܝܠܗ ܗܘ ܡܢܕܝ ܒܣܝܡܐ ܩܕ ܐܝܡܢ ܕܐܝܩܪܐ ܡܬܘܒܐ ܝܬܘܢ ܩܐ ܕܝܢ، ܗܝ قاعدة، ܗܘ أساس ܕܗܝܡܢܘܬܐ ܓܪܓ ܐܚܢܢ ܛܒܩܚ ܠܗ، ܓܪܓ ܐܘܦ ܐܚܢܢ ܡܝܩܪܚ ܩܐ ܕܝܘܟܘܢ. ܐܝܩܪܐ ܕܐܚܢܢ ܡܝܩܪܚ ܠܗ ܩܐ ܕܝܘܟܘܢ ܝܠܗ ܡܚܙܝܬܐ ܕܚܘܒܢ، ܡܚܙܝܬܐ ܕܕܒܚܬܢ، ܡܚܙܝܬܐ ܕܚܠܡܬܢ، ܗܝ ܬܫܡܫܬܐ ܕܐܚܢܢ ܒܥܒܕܐ ܝܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܩܐ ܕܝܘܟܘܢ. ܐܝܡܢ ܕܣܢܝܩܐ ܝܬܘܢ ܠܚܕ ܒܘܪܟܐ ܩܕ ܡܛܚ، ܐܝܡܢ ܕܣܢܝܩܐ ܝܬܘܢ ܠܚܕ ܐܢܫܐ ܡܪܝܥܐ ܝܠܗ ܓܘܘܟܘܢ ܩܕ ܩܪܝܬܘܢ ܠܢ، ܐܝܟ ܡܨܝܬܢ ܒܬ ܐܙܠܚ. ܐܝܡܢ ܕܣܢܝܩܐ ܝܬܘܢ ܚܕܐ ܨܠܘܬܐ ܡܢܢ ܩܕ ܨܠܚ ܨܠܘܬܐ ܠܚܕ ܐܢܫܐ ܕܝܠܗ ܓܘ hospital ܝܢ ܕܘܟܢ̈ܐ ܐܚܪ̈ܢܐ ܩܕ ܡܛܚ ܐܠܗ ܨܠܚ ܨܠܘܬܐ. ܐܝܡܢ ܕܣܢܝܩܐ ܝܬܘܢ ܩܕ ܡܟܪܙܚ ܩܐ ܕܝܘܟܘܢ، ܡܡܛܝܚ ܟܪܘܙܘܬܢ، ܐܗܐ ܝܠܗ ܗܝ ܚܠܡܬ ܘܗܘ ܐܝܩܪܐ ܕܐܚܢܢ ܐܝܟ ܟܗܢ̈ܐ ܐܘܦ ܡܫܡܫܢ̈ܐ ܩܕ ܡܢ ܘܓܒܘܬܢ ܝܠܗ ܩܕ ܡܩܪܒܚ ܠܗ ܩܐ ܕܝܘܟܘܢ. ܘܗܝ ܚܠܡܬ ܒܘܫ ܒܣܡܬܐ، ܐܝܟ ܕܐܡܝܪܗ ܝܥܩܘܒ ܫܠܝܚܐ ܩܐ ܕܝܢ، ܝܠܗ ܕܐܢܫܐ ܢܛܪ ܠܫܢܗ ܡܢ ܒܝܫܬܐ ܘܬܦܩ ܒܡܪ̈ܥܐ ܒܐܪ̈ܡܠܝܬܐ. ܚܠܡܬ ܒܘܫ ܓܘܪܬܐ ܐܗܐ ܝܠܗ. ܘܐܝܬ ܡܫܝܚܐ ܒܓܢܗ ܙܡܝܪܐ ܝܠܗ، ܐܢܐ ܠܐ ܐܬܐ ܠܝ ܩܕ ܥܒܕܝ ܠܝ ܐܢܫ̈ܐ ܚܠܡܬ، ܐܠܐ ܐܢܐ ܥܒܕܢ ܚܠܡܬ. ܘܓܢܝ ܝܗܒܢ خلاص ܝܢ ܦܘܪܩܢܐ ܡܢ ܓܒܐ ܕܪܒܐ. ܩܐ ܒܘܬ ܕܐܗܐ ܐܚܢܢ ܓܘ ܕܐܢܝ ܐܬܪ̈ܘܬܐ ܕܝܘܚ ܒܚܝܐ ܓܘ ܡܥܪܒܐ، ܠܐ ܝܢܐ ܐܬܪ̈ܘܬܐ ܕܝܢ، ܐܝܬ ܝܘܚ ܗܘܐ ܗܠܒܬ ܓܘ ܡܬܘܬ̈ܐ ܐܝܡܢ ܕܚܕ ܡܢ ܡܬܘܬ̈ܐ ܕܝܢ 40 50 ܒܬ̈ܐ ܝܗܘܐ، ܐܝܬ ܗܘܐ ܠܗܘܢ ܩܫܐ ܓܘܗ، ܘܗܝ ܡܬܐ ܟܠܗ ܩܫܐ ܒܬ ܬܦܩ ܗܘܐ ܒܝܗ. ܐܝܢܐ ܐܕܝܘܡ ܝܢܐ ܐܢܫ̈ܢ ܒܘܪܒܙܐ ܓܘ ܡܕܝܢܬ̈ܐ، ܐܝܢܐ ܚܕ ܦܘܪܫܘܢܝܐ ܐܝܬܢ، ܗܘ ܕܝܠܗ ܗܝܓܗ طرق المواصلة، ܝܥܢܝ ܐܬܘܡܒܝܠ̈ܐ، ܡܫܝܢ̈ܐ، طيارة، ܗܝܓܗ ܠܝܬ ܗܘܐ. ܗܕܟܐ ܪܒܐ ܡܢܝܗܝ، ܡܢ ܩܫ̈ܐ ܕܝܢ، ܐܘܦ ܐܒܘܢ̈ܐ ܕܝܢ، ܐܦܣܩܘܦ̈ܐ ܕܝܢ، ܠܚܨܐ ܕܟܘܕܢ̈ܐ ܝܣܩܝ ܗܘܘ ܘܣܘܣܘܬ̈ܐ ܩܕ ܡܛܝ ܗܘܘ ܠܐܢܫ̈ܐ. ܐܝܢܐ ܐܕܝܘܡ ܠܐ ܣܘܣܘܬ̈ܐ ܣܢܝܩܐ ܝܘܚ، ܪܒܐ ܡܢܢ ܐܝܬܠܢ ܐܬܘܡܒܝܠ̈ܐ، ܘܪܒܐ ܡܢܢ ܐܝܬܠܢ ܪܚܬܐ ܕܡܫܝܢܐ، ܘܪܒܐ ܡܢܢ طيارة ܙܐ ܡܨܝܚ ܩܕ ܡܛܚ ܘܬܦܩܚ ܒܐܢܫ̈ܢ. ܩܐ ܒܘܬ ܕܐܗܐ، mutual relationship ܝܡܪܝ ܠܗ، ܗܘ ܐܣܘܪܐ ܡܚܝܕܐ ܐܝܟ ܕܐܡܪܚ، ܕܐܢܫ̈ܐ ܡܘܕܝ ܓܪܓ ܥܒܕܝ ܩܐ ܥܕܬܐ، ܘܥܕܬܐ ܡܘܕܝ ܓܪܓ ܥܒܕܐ ܩܐ ܐܢܫ̈ܐ، ܝܠܗ ܗܝ ܗܡܙܡܢ ܕܡܪܢ ܐܡܝܪܐ ܠܗ قاعدة ذهبية، ܗܘ ܡܢܕܝ ܕܒܣܡܐ ܠܘܟܘܢ ܐܢܫ̈ܐ ܥܒܕܝ ܩܐ ܕܝܘܟܘܢ، ܐܘܦ ܐܚܬܘܢ ܗܕܟܐ ܥܒܘܕܘܢ ܩܐ ܕܝܗܝ. ܩܐ ܒܘܬ ܕܐܗܐ ܐܢܐ ܛܥܢܢ ܡܢܬܐ ܡܢ ܟܠܗ ܐܢܫ̈ܐ، ܡܢ ܩܫܐ ܦܛܪܘܣ ܩܕܡܝܬܐ، ܐܝܟ ܩܫܐ ܥܒܕܐ ܝܠܗ ܚܠܡܬ ܓܘ ܕܐܗܐ ܡܪܥܝܬܐ، ܡܢ ܫܡܫ̈ܐ، ܡܢ ܣܥܬܐ، ܩܕ ܓܘ ܕܐܢܝ ܬܪܝ ܝܘܡܢ̈ܐ ܐܝܟ ܕܐܡܝܪܝ ܗܘܐ ܠܝ ܠܐܟܐ. ܘܝܘܡܐ ܕܥܒܪ ܐܚܢܢ ܐܝܬ ܗܘܐ ܠܢ ܓܡܥܬܐ ܩܪܝܒܐ ܗܘܐ ܡܢ ܩܫ̈ܐ ܕܝܢܐ ܓܘ ܓܪܡܢ، ܩܕ ܐܬܝ ܗܘܘ ܠܐܟܐ. ܘܐܝܬ ܗܘܐ ܠܢ ܩܫ̈ܐ ܡܢ ܡܢܫܢ، ܩܫܐ ܡܪܩܘܣ، ܘܩܫܐ ܕܢܝܐܝܠ، ܘܩܫܐ ܫܡܥܘܢ، ܘܩܫܐ ܣܛܦܢܘܣ ܐܝܟ ܐܦܣܩܘܦܐ ܕܝܠܗ ܓܘ ܗܘܠܢܕ، ܘܩܫܐ ܦܛܪܘܣ. ܗܪ ܕܗܝ ܥܕܢܐ ܙܐ ܐܘܦ ܩܫܐ ܐܢܕܪܐ ܕܝܠܗ ܥܒܕܐ ܚܠܡܬ ܓܘ ܒܘܟܢ. ܐܢܝ ܓܡܝܥܐ ܝܢܐ ܬܡܠ ܝܘܡܐ ܕܥܒܪ، ܗܡܙܘܡܐ ܝܢܐ ܥܡܝܗܝ ܒܘܬ ܐܗܘܠ ܕܥܕܬܐ ܕܟܠ ܟܠܢܐܝܬ. ܗܪ ܕܗܝ ܥܕܢܐ ܙܐ ܒܘܬ ܣܢܝܩܘܝܬ̈ܐ ܕܐܝܬܠܢ ܠܐܟܐ ܓܘ ܐܬܪܐ ܕܓܪܡܢ. ܘܓܪܡܢ ܐܝܟ ܕܒܝܕܥܝܐ ܝܬܘܢ ܪܒܐ ܪܘܝܚܬܐ ܝܠܗ، ܐܢܫ̈ܐ ܪܒܐ ܝܢܐ ܒܘܪܒܙܐ. ܐܝܟ ܕܒܝܕܥܝܐ ܝܘܢ، ܐܢ ܠܐ ܝܘܢ ܒܚܠܛܐ، ܩܘܪܒܐ ܕ32 ܡܕܝܢܬ̈ܐ ܐܝܬܠܢ ܐܢܫ̈ܐ ܒܚܝܐ ܐܝܟ ܐܬܘܪ̈ܝܐ ܓܘ ܕܐܗܐ ܐܬܪܐ ܕܓܪܡܢ. ܐܝܢܐ ܡܢܬܐ ܡܢ ܡܪܝܐ ܩܕ ܗܕܝܐ ܩܘܪܒܐ ܕܚܕ ܐܫܬܐ ܟܗܢ̈ܐ ܥܒܕܐ ܝܢܐ ܚܠܡܬ ܓܘ ܕܐܗܐ ܐܬܪܐ. ܗܝܓܗ ܐܚܟܝ ܝܗܘܐ ܐܠܗܐ ܡܢܝܚ ܠܗ ܩܫܐ ܦܬܝܘ، ܗܘ ܝܗܘܐ ܓܘ ܟܠܗ ܓܪܡܢ ܥܒܕ ܗܘܐ ܚܠܡܬ، ܘܪܒܐ ܡܕܝܢܬ̈ܐ ܐܢܫ̈ܐ ܠܐ ܡܨܝ ܗܘܘ ܕܡܛܝ ܗܘܘ ܡܢ ܣܝܒܘܬܗ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܕܝܘܡ ܩܫ̈ܐ ܪܒܐ ܡܢܝܗܝ ܝܢܐ ܓܘ ܫܢ̈ܐ ܕܓܗܠܘܬܐ، ܐܠܗܐ ܢܛܪ ܠܗܘܢ، ܩܕ ܡܨܝܐ ܝܢܐ ܬܦܩܝ ܘܐܙܠܝ ܡܕܝܢܬ̈ܐ، ܘܚܕܟܡܐ ܡܢ ܩܫ̈ܐ ܩܘܪܒܐ ܕܬܪܝ ܬܠܬܐ ܡܕܝܢܬ̈ܐ ܝܐܙܠܝ ܥܒܕܝ ܚܠܡܬ ܩܐ ܕܝܗܝ. ܘܗܠܒܬ ܐܝܬ ܡܘܡܟܢܘܬܐ ܙܐ ܩܕ ܐܚܢܢ ܠܐܟܐ ܓܘ ܕܐܗܐ ܐܬܪܐ ممكن ܚܕ ܗܠ ܬܪܝ ܩܫ̈ܐ ܐܚܪ̈ܢܐ ܩܐ ܕܥܬܝܕ ܒܬ ܣܝܡܚ، ܩܕ ܗܘܝ ܗܝܪܢܐ ܩܐ ܩܫ̈ܢ ܩܕ ܡܨܝ ܡܛܝ ܠܡܕܝܢܬ̈ܐ ܐܚܪ̈ܢܐ. ܩܫܐ ܕܢܝܐܝܠ، ܗܠܒܬ ܐܘܢ ܗܕܝܐ ܡܘܬܒܘܢ ܓܘ London, England. ܐܝܬ ܐܗܘܠ ܕEngland ܗܕܝܐ ܣܢܝܩܬܐ ܝܠܗ ܩܕ ܩܫܐ ܕܢܝܐܝܠ ܩܐ ܗܕܝܐ ܥܒܕ ܠܗ ܚܠܡܬ ܘܬܡܐ. ܐܝܬ ܩܫܐ ܕܐܝܬ ܗܘܐ ܠܢ ܬܡܐ ܘܡܘܟܠܝܐ ܝܠܗ ܡܘܟܠܝܘܚ. ܗܕܝܐ ܩܫܐ ܕܢܝܐܝܠ ܐܝܟ ܩܫܐ ܕܡܪܥܝܬܐ ܥܒܕܐ ܝܠܗ ܚܠܡܬ. ܗܠ ܐܝܓܗ ܚܕ ܚܙܚ ܐܗܘܠ ܕܐܟܝ ܗܘܝܐ، ܝܢ ܩܫܐ ܒܬ ܡܬܚ ܩܐ England، ܫܘܦܐ ܕܩܫܐ ܕܢܝܐܝܠ ܩܐ ܕܥܬܝܕ، ܝܢ ܩܫܐ ܕܢܝܐܝܠ ممكن ܦܐܫ ܬܡܐ ܚܕ ܩܫܐ ܐܚܪܢܐ ܡܬܚ ܠܐܟܐ. ܐܝܐ ܗܝܟ ܡܢܕܝ ܠܐ ܡܨܢ ܐܡܪܢ ܒܘܬ ܕܝܗ ܗܠ ܐܝܓܗ ܕܚܙܚ ܐܗܘܠ ܕܐܟܝ ܒܬ ܗܘܝܐ ܓܘ ܝܪ̈ܚܐ ܘܝܘܡܢ̈ܐ ܕܝܢܐ ܒܐܬܝܐ. ܣܒܒ England، London، ܝܠܗ ܡܪܥܝܬܐ ܒܝ ܓܘܪܬܐ ܝܠܗ، ܠܐ ܡܨܝܐ ܦܝܫܐ ܫܒܝܩܬܐ. ܘܡܪܥܝܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܓܘ Wiesbaden، ܐܘܦ ܐܝ ܓܪܓ ܗܘܝ ܠܗ ܚܕ ܩܫܐ دائمي ܩܕ ܚܠܡܬ ܥܒܕܐ ܝܠܗ ܥܡ ܩܫܝܫܐ ܫܡܥܘܢ، ܩܕ ܗܘ ܚܘܒܐ ܘܛܝܒܘܬܐ ܐܝܬܠܢ ܡܢܗ، ܩܕ ܚܠܡܬ ܥܒܕܐ ܝܠܗ ܩܐ ܕܝܢ ܐܕܝܐ ܓܘ ܕܐܝ ܡܕܝܢܬܐ. ܠܐܟܐ ܐܚܢܢ ܡܘܪܝܙ ܠܢ ܥܕܢܐ ܩܕ ܡܢܕܝ ܪܘܫܡܝܐ ܘܐܢܢܩܝܐ ܩܕ ܦܐܫ ܗܘܐ ܥܒܝܕܐ ܩܐ ܕܐܗܐ ܡܪܥܝܬܐ، ܐܦܢ ܐܚܢܢ ܥܘܡܪܐ ܗܠ ܠܝܬܠܢ، ܐܝܢܐ ܒܗܝܒܝ ܝܘܢ ܩܕ ܩܐ ܕܥܬܝܕ، ܐܢ ܐܠܗܐ ܒܣܡܐ ܠܗ، ܚܕ ܒܢܝܢܐ ܙܥܘܪܐ ܗܘܝ ܠܢ، ܩܕ ܠܐܟܐ ܗܘܝ ܠܢ ܥܘܡܪܐ ܕܓܢܢ ܐܝܟ ܕܐܝܬܠܢ ܐܕܝܐ ܓܘ ܡܪܥܝܬܐ ܕܒܘܪܟܢ، ܘܠܐ ܐܚܟܝ ܠܐܟܐ ܐܠܐ ܐܘܦ ܓܘ Wiesbaden، ܡܕܝܢܬܐ ܒܘܫ ܐܢܢܩܝܬܐ ܝܠܗ ܩܕ ܗܘܝ ܠܢ ܚܕ ܒܢܝܢܐ ܥܘܡܪܐ ܕܓܢܢ ܝܠܗ ܓܘ Wiesbaden. ܗܝ ܒܣܝܡ̈ܐ ܗܕܢ̈ܐ ܬܡܐ ܘܠܐܟܐ ܩܕ ܗܡܘܢܐ ܝܘܢ ܓܪܘܒܐ ܝܢܐ ܘܒܬ ܓܪܒܚ ܩܕ ܐܘܦܢ ܗܘܐ ܚܕ ܥܘܡܪܐ ܕ100 ܓܢܬ̈ܐ ܕܒܩ ܠܢ، ܩܠܝܢܐ ܝܠܗ، ܣܒܒ ܐܚܢܢ ܐܢܫ̈ܢ ܠܐ ܝܢܐ ܐܝܟ ܕܝܢܐ ܓܘ ܟܢܕܐ ܝܢ ܓܘ ܐܘܣܬܪܠܝܐ ܝܢ ܓܘ ܐܡܪܝܟܐ، ܟܠܗ ܓܡܝܥܐ ܓܘ ܚܕܐ ܕܘܟܐ. ܐܚܢܢ ܙܚܡܬ ܝܠܗ ܣܒܒ ܐܢܫ̈ܢ ܝܢܐ ܟܠܝܐ ܓܘ ܪܒܐ ܐܬܪ̈ܘܬܐ، ܓܘ ܪܒܐ ܡܕܝܢܬ̈ܐ. ܐܘܦ ܕܐܗܐ ܟܠ ܡܢܕܝ ܓܪܓ ܗܘܐ ܩܢܘܢܝܐ، ܐܝܟ ܐܘܦ ܟܗܢ̈ܐ ܕܝܢܐ ܦܠܚܐ ܓܘ ܥܕܬܐ ܓܪܓ ܐܘܦ ܐܢܝ ܟܠ ܡܢܕܝ ܗܘܐ ܩܢܘܢܝܐ، ܣܒܒ ܐܕܝܘܡ ܠܐ ܡܨܚ ܚܝܚ ܒܕܐܢܝ ܐܬܪ̈ܘܬܐ ܠܐ ܗܘܝ ܡܢܕܝܢ̈ܢ ܗܘܝ ܩܢܘܢܝ̈ܐ. ܐܕܝܘܡ ܠܐ ܐܚܟܝ ܠܐܟܐ، ܐܠܐ ܩܡ ܚܕ ܫܒܘܥܐ ܩܫܐ ܣܛܦܢܘܣ ܥܒܕܐ ܝܗܘܐ ܚܠܡܬ ܕܒܥܘܬܐ ܕܢܝܢܘܝ̈ܐ ܓܘ Marseille ܓܘ ܦܪܢܣܐ. ܩܕ ܗܕܝܐ ܩܘܪܒܐ ܕܐܚܢܢ 300، ممكن ܗܠ 400 ܓܢܬ̈ܐ ܐܝܬܠܢ ܒܚܝܐ ܓܘ Marseille، ܘܐܢܝ ܒܘܫ ܙܘܕܐ ܝܢܐ ܐܢܫ̈ܐ ܕܣܪܣܢܓ ܕܝܢܐ ܐܬܝܐ ܬܡܐ. ܒܥܕܢܐ ܛܠܝܒܐ ܝܗܘܐ ܡܢܝ ܩܕ ܒܥܝ ܩܫܐ، ܘܐܢܢܩܝܬܐ ܝܠܗ ܩܕ ܗܘܝ ܠܗܘܢ ܚܕ ܟܗܢܐ ܩܕ ܥܒܕ ܚܠܡܬ ܩܐ ܕܝܗܝ. ܘممكن ܝܠܗ ܐܢܐ ܬܡܠ ܗܘܓܝ ܠܝ ܡܢ ܩܫܐ ܩܕ ܒܚܝܠܐ ܕܐܠܗܐ ܐܘܦ ܩܐ ܕܐܢܝ ܐܢ ܗܘܝ ܠܢ ܚܕ ܩܫܐ ܓܪܓ ܡܬܚ، ܣܒܒ ܐܢܫ̈ܐ ܝܢܐ ܙܝܕܐ ܬܡܐ. ܘܡܢ ܩܕܡ ܬܪܝ ܫܒܘܥ̈ܐ ܙܘܕܐ ܒܨܘܪܐ ܝܗܘܐ ܓܘ ܚܕ ܡܕܝܢܬܐ ܝܠܗ 1 ܣܥܬ ܪܚܩܐ ܡܢ Stockholm، Eskilstuna ܝܐܡܪܝ ܠܗ. ܡܢ ܓܠܕܐ ܠܐ ܝܘܢ ܗܘܐ ܬܦܝܩܐ، ܐܝܢܐ ܐܝܬ ܗܘܐ ܚܕ ܓܘܢܩܐ ܕܝܗܘܐ ܩܛܝܠܗ ܬܡܐ. ܐܒܗ̈ܐ ܗܡܘܢܐ ܝܕܥܝܬܘܢ ܝܠܗ ܓܘܪܓ ܒܘܚܬܪ ܝܠܗ ܒܒܘ، ܗܘ ܚܕ ܓܘܢܩܐ ܡܣܟܢܐ ܓܘ ܚܕܟܡܐ ܫܢ̈ܐ ܕܥܠܝܡܘܬܐ ܩܡ ܩܛܠܝ ܠܗ. ܐܝܬ ܥܒܕܢ ܗܘܐ ܒܣܡܐ ܕܝܗ ܬܡܐ. ܬܡܐ ܝܕܥ ܠܝ ܩܕ ܐܝܬܠܢ 150 ܟܠܦܬܐ ܐܚܢܢ، ܐܝܢܐ 1 ܣܥܬ ܪܚܩܐ ܡܢ Stockholm. ܗܕܝܐ ܩܫܐ ܕStockholm ܝܗܘܐ ܩܐ ܕܝܗ، ܩܫܐ ܢܝܠܣ. ܐܝܢܐ ܐܘܦ ܐܢܝ ܓܡܝܥ ܠܗܘܢ ܥܡܝ، ܐܡܝܪܗܘܢ ܒܥܝܚ ܩܫܐ ܕܓܢܢ. ܩܐ ܕܐܗܐ ܒܚܙܝܐ ܝܬܘܢ ܟܡܐ ܙܚܡܬ ܝܠܗ، ܟܡܐ ܥܣܩܐ ܝܠܗ، ܩܕ ܟܠ ܡܕܝܢܬܐ ܒܙܝܕܐ ܝܢܐ ܓܪܓ ܬܚܡܢܢ ܩܕ ܡܨܢ ܡܬܢ ܝܢ ܣܝܡܢ ܩܫܐ ܩܐ ܕܝܗ. ܒܚܝܠܐ ܕܐܠܗܐ ܟܠܘܟܘܢ ܨܠܝܬܘܢ ܩܕ ܗܘܝ ܠܢ ܓܘܢܩ̈ܐ ܡܨܝܢ̈ܐ، ܡܚܒܢ̈ܐ ܕܥܕܬܐ، ܡܚܒܢ̈ܐ ܕܡܠܬܐ، ܡܚܒܢ̈ܐ ܕܐܝܬܘܬܐ ܕܝܗ، ܩܕ ܐܢܝ ܟܠܦܬ̈ܐ ܕܐܝܬܠܢ ܠܐ ܦܝܫܝ ܒܠܐ ܩܫܐ. ܣܒܒ ܐܚܢܢ ܐܢ ܟܗܢܐ ܠܐ ܗܘܝ ܠܢ ܓܘ ܚܕܐ ܡܪܥܝܬܐ، ܐܘܦܢ ܗܘܝ ܠܢ ܐܠܦܐ ܓܢܬ̈ܐ ܐܝܢܐ ܠܐ ܓܡܥܝ. ܐܝܢܐ ܥܕܬܐ ܟܐ ܓܡܥܐ ܠܗܘܢ. ܥܕܬܐ ܝܠܗ ܝܡܐ، ܐܝܟ ܚܙܝܐ ܕܟܬܝܬܐ ܕܥܒܪܝ ܬܚܘܬ ܓܘܠܦܗ، ܗܕܟܐ ܝܠܗ ܐܘܦ ܥܕܬܐ ܐܝܡܢ ܕܗܘܝܐ، ܟܐ ܗܘܝ ܒܢܘܢ̈ܗ ܚܕܪ̈ܘܢܐ ܕܝܗ. So ܒܚܝܠܐ ܕܐܠܗܐ، ܩܐ ܕܐܢܝ ܥܕܢܬ̈ܐ ܕܝܢܐ ܒܐܬܝܐ، ܐܝܬ ܪܒܐ ܡܢܕܝܢ̈ܐ ܕܡܓܕ ܓܪܓ ܟܠܢ ܐܝܟ ܟܗܢ̈ܐ ܥܒܕܚ ܠܗܘܢ ܩܐ ܐܢܫ̈ܐ ܕܝܢ، ܩܐ ܒܢܝ̈ ܡܪܥܝܬܢ، ܩܕ ܠܐ ܦܝܫܝ ܐܢܫ̈ܐ ܕܠܐ ܚܠܡܬ. ܡܢ ܐܠܗܐ ܒܣܡܐ ܠܗ ܓܘ ܝܪܚܐ ܕܚܡܫܐ ܒܐܬܝܐ ܝܠܗ، ܒܚܫܚ ܩܐ ܥܝܪܩ، ܩܐ ܟܢܘܫܝܐ ܣܘܢܗܕܝܩܝܐ ܕܐܝܬܠܢ ܐܚܢܢ ܐܝܟ ܡܝܛܪܦܘܠܝܛܐ ܘܐܦܣܩܘܦܐ ܬܚܘܬ ܪܫܢܘܬܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ. ܘܟܢܘܫܝܐ ܕܝܢ ܒܬ ܗܘܐ ܓܘ ܐܪܒܝܠ. ܐܝܬܠܝ ܣܒܪܐ ܩܕ ܥܠܢ̈ܐ ܟܠܗ ܒܣܠܡܬܘܬܐ ܒܬ ܡܛܝ. ܘܐܝܬܠܢ ܡܢܕܝܢ̈ܐ ܒܬ ܗܓܚ ܠܗܘܢ، ܒܬ ܗܡܙܡܚ ܠܗܘܢ ܬܡܐ. ܘܚܕ ܡܢܗ ܝܠܗ ܒܘܬ ܣܝܡܐ ܝܠܗ ܕܚܕ ܓܘܢܩܐ ܩܫܐ ܢܪܣܝ ܩܐ ܕܪܓܐ ܕܐܦܣܩܘܦܘܬܐ، ܐܢ ܐܠܗܐ ܒܣܡܐ ܠܗ. ܐܝܬܠܢ ܡܢܕܝܢ̈ܐ ܡܠܘܐܐ ܩܕ ܒܬ ܗܓܚ ܘܒܬ ܗܡܙܡܚ ܥܠܝܗܝ. ܐܚܢܢ ܒܝܕܥܝܐ ܝܘܚ ܐܗܘܠܬܐ ܕܡܕܢܚܐ ܟܠܗ ܠܐ ܝܢܐ ܒܣܝܡܐ، ܒܝܕܥܝܐ ܝܘܚ ܐܗܘܠܬܐ ܕܥܝܪܩ، ܣܘܪܝܐ، ܢܝܚܐ ܢܝܚܐ ܐܘܦ ܐܝܪܢ ܫܪܘܝܐ ܝܢܐ ܩܕ ܡܛܝܐ ܠܕܗܘ الربيع العربي ܩܐ ܡܚܪܘܬܐ. ܟܠ ܐܢܝ ܐܬܪ̈ܘܬܐ ܒܚܒܫܐ ܠܒܢܢ ܠܐ ܝܢܐ ܣܠܡܬ، ܐܗܘܠܬܝܗܝ ܠܐ ܝܠܗ ܒܣܝܡܬܐ. ܐܝܢܐ ܟܠ ܐܗܘܠ ܕܗܘܝܐ، ܐܚܢܢ ܐܝܟ ܥܕܬܐ، ܐܗܐ ܡܢܕܝ ܐܢܢܩܝܐ ܩܐ ܕܝܢ ܝܠܗ ܩܕ ܫܘܦܢ، ܟܘܪܣܝܐ ܕܝܢ، ܐܝܟ ܪܫܐ ܕܥܕܬܐ ܦܛܪܝܪܟܐ، ܓܘܪܒܚ ܘܓܪܘܒܚ ܩܕ ܗܡܫܐ ܗܘܝܐ ܫܘܦܐ ܕܝܢ ܦܐܫ ܓܘ ܥܝܪܩ، ܣܒܒ ܟܘܪܣܝܐ ܕܦܛܪܝܪܟܐ ܡܢ ܫܪܝܬܐ ܕܥܕܬܐ ܕܡܕܢܚܐ ܕܝܠܗ ܗܘܝܬܐ، ܡܢ ܫܪܝܬܐ ܕܡܫܝܚܝܘܬܐ، ܓܘ ܥܝܪܩ ܝܠܗ، ܓܘ ܒܒܠ، ܩܘܪܒܐ ܕܒܒܠ، ܒܒܠ، ܘܗܠ ܐܬܝܬܐ ܕܡܫܝܚܐ ܒܕܐܗܐ ܦܨܠܐ ܓܪܓ ܗܘܝܐ. ܐܚܢܢ ܠܐ ܒܥܝܚ ܩܕ ܚܙܚ ܐܘܦܢ ܐܢܫ̈ܐ ܦܠܛܐ ܝܢܐ، ܩܕ ܐܚܢܢ ܐܝܟ ܥܕܬܐ ܙܐ، ܘܠܐ ܝܘܢ ܗܡܘܢܐ ܩܕ ܥܕܬܐ ܚܕ ܝܘܡܐ ܒܬ ܬܚܡܢܐ ܩܕ ܐܡܪܝ ܩܝܡܚ ܡܢܕܪܫ ܡܓܘܓܚ ܠܗ ܟܘܪܣܝܐ ܕܥܕܬܐ ܕܝܢ، ܢܒܠܚ ܠܗ ܠܚܕ ܡܢ ܐܬܪ̈ܘܬܐ ܕܡܥܪܒܐ. ܐܚܢܢ ܡܢ ܒܬܪ 83 ܫܢ̈ܐ ܕغياب ܕܟܘܪܣܝܐ ܕܥܕܬܐ ܕܦܛܪܝܪܟܢ ܓܘ ܥܝܪܩ، ܡܢ ܦܠܛܬܐ ܕܡܪܝ ܐܝܫܝ ܫܡܥܘܢ ܢܘܗܪܐ ܥܠܘܗ، ܐܝܡܢ ܕܐܢܓܠܣܢܝ̈ܐ ܦܘܠܛ ܠܗܘܢ، ܛܘܪܕ ܠܗܘܢ ܢܦܝ ܩܡ ܥܒܕܝ ܠܗ. ܘܐܝܡܢ ܕܡܢܚܐ ܕܦܛܪܝܪܟܐ ܙܐ ܐܬܐ ܠܗ، ܗܘ ܦܝܫ ܠܗ ܓܘ ܫܝܟܓܘ. ܩܘܪܒܐ 83 ܫܢ̈ܐ ܐܚܢܢ ܐܝܬ ܗܘܐ ܠܢ ܐܗܐ ܣܦܝܩܘܬܐ ܕܟܘܪܣܝܐ ܕܦܛܪܝܪܟܢ. ܩܐ ܒܘܬ ܕܐܗܐ ܥܕܬ̈ܐ ܐܚܪ̈ܢܐ ܫܩܠ ܠܗܘܢ advantage، ܫܩܠ ܠܗܘܢ استفادة ܡܢ ܕܐܗܐ ܡܢܕܝ، ܒܠܐ ܦܝܫܬܐ ܕܟܘܪܣܝܐ ܕܝܢ ܬܡܐ، ܘܟܠ ܚܕ ܚܫܒ ܠܗ ܩܕ ܗܘ ܝܠܗ ܪܫܐ ܘܗܘ ܝܠܗ ܡܬܠܢܐ، ܝܥܢܝ ممثل ܕܥܕܬܐ ܕܡܕܢܚܐ. ܐܝܢܐ ܫܟܝܪܐ ܡܪܝܐ ܩܕ ܐܕܝܘܡ ܦܛܪܝܪܟܐ ܕܝܢ ܝܠܗ ܓܘ ܥܝܪܩ، ܘܐܘܦܢ ܝܠܗ ܓܘ ܐܩܠܝܡܐ ܐܕܝܘܡ ܓܘ ܐܪܒܝܠ، ܐܝܢܐ ܐܗܐ ܡܢܕܝ ܠܐ ܝܠܗ ܩܕܡܝܐ، ܠܐ ܝܠܗ ܓܗܐ ܩܕܡܝܬܐ ܩܕ ܟܘܪܣܝܐ ܕܝܢ ܗܘܝܐ ܝܠܗ ܓܘ ܐܪܒܝܠ. ܐܚܢܢ ܡܢ ܙܒܢܐ ܕܡܪܝ ܝܘܐܠܢ ܕܝܗܘܐ ܦܛܪܝܪܟܐ ܕܝܢ، ܫܢܬܐ 1300 ܘܚܕ ܡܢܕܝ، ܐܦܢ ܝܗܘܐ ܡܓܘܠܝܐ، ܝܥܢܝ ܟܝܢܝܐ ܘܬܘܪܟܝܐ ܡܨܚ ܐܡܪܚ، ܐܝܢܐ ܗܘ ܝܗܘܐ ܟܘܪܣܝܐ ܕܝܗ ܓܘ ܐܪܒܝܠ. So ܐܕܝܘܡ ܐܝܡܢ ܟܘܪܣܝܐ ܕܝܢ ܡܘܬܒ ܠܢ ܓܘ ܐܪܒܝܠ، ܠܐ ܝܠܗ ܡܥܢܝܐ ܐܝܟ ܚܕܟܡܐ ܒܬ ܦܫܩܝ ܠܗ، ܐܚܢܢ ܝܘܚ ܬܚܘܬ ܚܘܟܡܐ ܕܩܘܪܕܝܐ. ܐܚܢܢ ܠܐ ܬܚܘܬ ܚܘܟܡܐ ܕܩܘܪܕܝܐ ܝܘܚ، ܘܠܐ ܬܚܘܬ ܚܘܟܡܐ الحكومة المركزية ܝܘܚ، ܐܚܢܢ ܓܘ ܕܗܘ ܐܬܪܐ ܒܚܝܐ ܝܘܚ، ܐܝܢܐ ܒܬ ܡܝܩܪܚ ܠܕܗܘ ܫܘܠܛܢܐ ܕܝܠܗ ܬܡܐ، ܩܕ ܐܚܢܢ ܒܚܝܐ ܝܘܚ ܓܘ ܕܗܘ ܐܬܪܐ. ܐܢ ܟܘܪܣܝܐ ܕܝܢ ܗܘܐ ܓܘ ܐܝܪܢ، ܠܐ ܗܘܚ ܗܘܐ ܚܕ ܫܘܠܛܢܐ ܕܐܝܪܢ، ܐܝܢܐ ܒܬ ܡܝܩܪܚ ܠܗ ܫܘܠܛܢܐ ܕܐܝܪܢ. ܘܐܢ ܗܘܚ ܓܘ ܣܘܪܝܐ ܗܪ ܗܘ ܡܢܕܝ، ܘܐܢ ܗܘܚ ܓܘ ܠܒܢܢ ܗܪ ܗܘ ܡܢܕܝ، ܟܠ ܐܬܪܐ ܗܘ ܐܝܩܪܐ ܐܚܢܢ ܩܐ ܫܘܠܛܢܐ ܡܢ ܘܠܝܬܐ ܝܠܗ ܩܕ ܡܬܚ ܠܗ. So ܒܚܝܠܐ ܕܐܠܗܐ ܓܘ ܕܐܗܐ ܓܡܥܝܬܢ ܐܝܬܠܢ ܡܢܕܝܢ̈ܐ، ܐܝܬܠܢ ܣܢܝܩܘܝܬ̈ܐ ܩܐ ܥܕܬܐ ܕܡܕܢܚܐ، ܩܕ ܓܪܓ ܦܝܫܝ ܬܘܡܡܐ. ܐܝܬܠܢ ܒܨܘܪ̈ܝܬܐ، ܐܝܬܠܢ ܡܢܕܝܢ̈ܐ ܩܕ ܗܓܚ ܐܠܝܗܝ ܠܛܟܣܐ. ܐܚܢܢ ܠܐ ܒܥܝܚ ܩܐ ܛܘܦܣܐ ܚܕ ܡܝܛܪܦܘܠܝܛܐ ܕܥܒܕ ܛܟܣܐ ܒܚܕ ܦܨܠܐ، ܕܪܙܐ ܝܢ ܡܥܡܘܕܝܬܐ ܝܢ ܒܘܪܟܐ ܝܢ ܬܫܡܫܬܐ، ܘܚܕ ܐܦܣܩܘܦܐ ܒܥܒܕ ܠܗ ܒܚܕ ܦܨܠܐ، ܘܚܕ ܩܫܐ ܒܥܒܕ ܠܗ ܒܚܕ ܦܨܠܐ، ܘܗܘ ܩܫܐ ܐܚܪܢܐ ܒܥܒܕ ܠܗ ܒܚܕ ܦܨܠܐ ܐܚܪܢܐ. ܟܡܐ ܕܠܝܬܠܢ ܩܛܥܬܐ ܡܢ ܟܢܘܫܝܐ ܣܘܢܗܕܝܩܝܐ، ܠܐ ܐܢܐ ܘܠܐ ܚܕ ܡܝܛܪܦܘܠܝܛܐ ܘܠܐ ܚܕ ܩܫܐ ܘܠܐ ܚܕ ܐܪܟܕܝܩܘܢ ܘܠܐ ܚܕ ܫܡܫܐ ܐܝܬܠܗܘܢ ܗܩܘܬܐ ܕܫܚܠܦܝ ܠܐ ܦܣܣܐ ܕܟܢܘܫܝܐ ܣܘܢܗܕܝܩܝܐ. ܣܒܒ ܐܚܢܢ ܩܛܥܬܐ ܠܐ ܚܙܝܬܐ ܗܠܐ. ܐܢܐ ممكن ܐܝܬܢ ܡܢܕܝܢ̈ܐ، ܐܝܬܠܝ اجتهادات ܕܓܢܝ، ܒܠܕ ܝܘܢ، ܒܠܟܐ ܩܪܝܐ ܝܘܢ، ܐܝܢܐ ܐܝܐ ܠܐ ܝܠܗ ܡܥܢܝܐ ܩܕ ܐܢܐ ܓܪܓ ܛܒܩܢ ܠܗܘܢ ܗܠܐ ܦܛܪܝܪܟܐ ܠܐ ܝܗܒܐ ܦܣܣܐ ܩܐ ܕܐܗܐ ܫܘܠܐ. ممكن ܚܕܟܡܐ ܒܬ ܐܡܪܝ، okay، ܠܐ، ܡܪܝ ܥܒܕܝܫܘܥ ܠܐ ܝܠܗ ܒܐܡܪܐ ܬܠܝܬܝܘܬܐ ܕܘܐ ܕܒܪܟ ܡܗܝܡܢ̈ܐ ܟܐܢ ܓܘ ܗܘܦܪܟܝܐ ܕܝܗ. ܐܝܢܐ ܬܠܝܬܝܘܬܐ ܕܘܐ ܕܒܪܟ ܠܐ ܝܠܗ ܓܘ ܛܟܣܐ. ܐܢܐ ܠܐ ܝܘܢ ܥܒܝܕܐ ܘܠܐ ܥܒܕܢ ܚܕ ܡܢܕܝ ܕܝܠܗ ܠܒܕܪ ܡܢ ܛܟܣܐ. ܨܠܘܬܐ ܕܐܡܪܚ ܠܗ ܐܝܡܢ ܕܩܘܪܒܢܐ ܦܪܩ. So ܟܠ ܡܢܕܝ ܕܝܠܗ ܓܘ ܛܟܣܐ ܓܪܓ ܛܒܩܢ ܠܗ، ܗܠ ܕܗܝ ܥܕܢܐ ܕܟܢܘܫܝܐ ܩܛܥ ܠܗ. ܟܢܘܫܝܐ ܩܛܥ ܠܗ ܩܘܕܡܐ ܩܕ ܐܡܪ ܩܐ ܛܘܦܣܐ ܐܚܪܢܐ ܐܦܣܩܘܦ̈ܐ ܡܝܛܪܦܘܠܝܛܐ ܩܫ̈ܐ، ܩܐ ܛܘܦܣܐ ܐܡܪܐ، ܠܐ ܚܘܡܪܐ ܠܐ ܐܡܪܝ ܠܗ، ܩܕܝܫܐ ܐܠܗܐ ܠܐ ܐܡܪܝ ܠܗ، ܦܓܪܐ ܘܕܡܐ ܕܡܫܝܚܐ ܠܐ ܐܡܪܝ ܠܗ، ܟܠ ܐܢܝ ܗܝ ܥܕܢܐ ܟܠܢ ܒܬ ܛܒܩܚ ܠܗ، ܣܒܒ ܠܐ ܝܘܚ ܬܚܘܬ ܩܢܘܢ. ܐܝܢܐ ܐܝܡܢ ܕܠܐ ܝܘܚ ܩܛܝܥܐ ܐܚܢܢ ܗܠܐ ܓܘ ܟܢܘܫܝܐ، ܘܚܕ ܡܢܢ ܥܒܕ ܠܗ ܝܠܗ ܬܚܘܬ ܩܢܘܢ، ܢܦܠܐ ܝܠܗ. ܣܒܒ ܥܒܕܐ ܝܠܗ ܚܕ ܡܢܕܝ ܕܠܐ ܝܠܗ ܕܘܙ. ܩܐ ܛܘܦܣܐ ܚܕܟܡܐ ܡܢ ܩܫ̈ܐ، ܒܥܕܢܐ ܗܠܐ ܕܐܚܢܢ ܡܢ ܙܒܢܐ ܕܡܪܝ ܕܢܚܐ ܐܠܗܐ ܡܢܝܚ ܠܗ، ܬܟܪܢ ܓܘ ܟܢܘܫܝܐ ܟܬܒ ܠܗܘܢ ܩܐ ܕܝܢ ܐܡܝܪܗܘܢ ܨܘܡܐ ܓܘܪܐ ܚܕܒܫܒܐ ܫܪܝܬܘܢ، ܣܒܒ ܠܐ ܝܠܗ ܩܢܘܢ. ܒܫܩܠܐ ܝܗܘܐ ܚܕܟܡܐ ܡܢܕܝܢ̈ܐ ܕܝܢܐ ܓܘ ܣܘܢܗܕܘܣ، ܐܝܢܝ ܕܠܐ ܒܥܝܢ ܥܒܪܢ ܓܘܗ ܗܕܝܐ، ܐܝܢܐ ممكن ܝܠܗ ܩܕ ܒܬ ܦܝܫܝ ܕܪܝܫܐ ܓܘ ܟܢܘܫܝܐ. ܘܠܐ ܢܚܐ ܕܦܛܪܝܪܟܐ ܢܘܗܪܐ ܥܠܘܗ، ܘܠܐ ܟܢܘܫܝܐ ܣܘܢܗܕܝܩܝܐ ܩܒܝܠܐ ܝܠܗ ܐܢ ܡܢܕܝܢ̈ܐ ܕܝܗܘܐ ܩܫ̈ܐ ܟܬܝܒܐ، ܐܝܢܐ ܡܦܫܡܢܬܐ ܝܠܗ ܩܕ ܚܕܟܡܐ ܟܗܢ̈ܐ ܗܠܐ ܥܒܕ ܠܗܘܢ تمرد ܕܓܢܗ، ܗܠܐ ܫܘܪܐ ܠܗܘܢ ܒܐܡܪܐ ܩܕ ܠܐ، ܨܘܡܐ ܠܝܬܢ ܒܝܘܡܐ ܕܚܕܒܫܒܐ. ܠܐ ܡܨܢ ܐܢ ܐܢܐ ܝܘܢ ܚܕ ܟܗܢܐ ܩܕ ܥܒܕܢ ܚܕ ܡܢܕܝ ܘܟܢܘܫܝܐ ܣܘܢܗܕܝܩܝܐ ܠܐ ܝܠܗ ܝܗܒܐ ܦܣܣܐ ܩܕ ܗܘ ܫܘܠܐ ܥܒܕܢ ܠܗ. ܗܝ ܥܕܢܐ ܡܪܐ ܕܓܢܗܐ ܝܘܢ، ܬܚܘܬ ܬܢܒܐ ܢܦܠܐ ܝܘܢ، ܘܬܚܘܬ ܩܢܘܢ ܢܦܠܐ ܝܘܢ. ܕܗܘ ܐܦܣܩܘܦܐ ܝܢ ܗܘ ܡܝܛܪܦܘܠܝܛܐ ܕܐܢܐ ܕܝܘܢ ܬܚܘܬ ܬܓܒܪܬܐ ܕܝܗ. ܐܢܐ ܡܢܕܝܢ̈ܐ ܝܢܐ ܘܐܚܪ̈ܢܐ ܐܚܢܢ ܒܥܝܚ ܘܗܘܓܝܐ ܝܘܚ ܩܕ ܐܢ ܝܠܗ ܛܟܣܐ ܕܝܢ ܝܪܝܟܐ، ܚܙܚ ܟܢܘܫܝܐ ܡܘ ܒܬ ܩܛܥ، ܐܢ ܡܟܪܝܚ ܠܗ ܝܢ ܠܐ ܡܟܪܝܚ ܠܗ. ܐܝܢܐ ܟܡܐ ܕܠܐ ܝܘܚ ܩܛܝܥܐ، ܗܝܟ ܚܕ ܡܢܢ ܐܗܐ ܫܘܠܐ ܠܐ ܡܨܐ ܥܒܕ ܠܗ ܡܪܝܟܬܐ ܝܢ ܡܟܪܝܬܐ. ܗܠ ܐܝܓܗ ܕܠܐ ܟܢܘܫܝܐ ܣܘܢܗܕܝܩܝܐ، ܐܝܟ ܟܠ ܟܗܢ̈ܐ ܝܕܥܝ ܘܕܝܢܐ ܩܪܝܐ ܘܒܠܕ ܝܢܐ. ܟܢܘܫܝܐ ܣܘܢܗܕܝܩܝܐ ܬܚܘܬ ܪܫܢܘܬܐ ܕܦܛܪܝܪܟܐ ܝܠܗ ܗܝ سلطة عليا ܓܘ ܥܕܬܐ ܕܡܕܢܚܐ. ܐܝܢܝ ܝܢܐ قرارات ܡܢ ܟܣܠܗ ܝܬܝ. ܩܕ ܐܡܪܢ ܠܝܬܠܢ ܒܨܘܪ̈ܝܬܐ، ܠܐ ܝܘܢ ܕܘܙ ܗܡܙܘܡܐ، ܪܒܐ ܒܨܘܪ̈ܝܬܐ ܐܝܬܠܢ ܐܚܢܢ ܓܘ ܥܕܬܢ، ܐܝܬܠܢ ܪܒܐ ܡܢ ܡܢܕܝܢ̈ܐ ܓܪܓ ܦܝܫܝ ܥܒܝܕܐ، ܪܒܐ ܫܘܚܠܦ̈ܐ ܣܢܝܩܐ ܝܘܚ ܐܠܗ، ܐܝܢܐ ܕܐܢܝ ܡܢ ܘܠܝܬܢ ܝܠܗ ܩܕ ܗܓܚ ܘܚܙܚ ܗܘ ܡܢܕܝ ܛܒܐ ܡܘܕܝ ܝܠܗ ܩܐ مصلحة ܕܥܕܬܢ. ܐܝܢܐ ܐܚܢܢ ܡܢܕܝ ܫܪܫܝܐ ܘܩܕܡܝܐ ܝܠܗ ܩܕ ܐܝܟ ܕܐܡܝܪܝ ܐܢܐ ܩܡ ܚܕܟܡܐ ܝܘܡܢ̈ܐ ܓܘ ܣܬܘܟܗܘܠܡ، ܝܠܗ ܥܕܬܐ ܕܡܕܢܚܐ، ܡܢܕܝ ܛܒܐ ܘܒܣܝܡܐ ܓܘܗ ܝܠܗ، ܝܠܗ ܚܕܐ ܥܕܬܐ ܚܪܬܐ، ܐܢܝ 2023 ܫܢ̈ܐ، ܥܕܬܐ ܕܡܕܢܚܐ ܝܠܗ ܚܪܬܐ. ܠܐ ܝܠܗ ܬܚܘܬ ܗܝܟ ܫܘܠܛܢܐ، ܠܐ ܝܠܗ ܬܚܘܬ ܗܝܟ ܪܫܢܘܬܐ، ܠܐ ܕܐܘܪ̈ܣܢܝܐ، ܠܐ ܕܝܘܢܝ̈ܐ، ܠܐ ܕܪܘܡܐ، ܘܠܐ ܕܐܩܒܛ، ܘܠܐ ܕܗܝܟ ܚܕ. ܝܗܘܐ ܚܕܐ ܥܕܬܐ ܚܪܬܐ. ܘܐܗܐ ܚܐܪܘܬܐ ܐܚܢܢ ܡܢ ܘܠܝܬܢ ܝܠܗ ܟܠܢ ܐܝܟ ܐܦܣܩܘܦ̈ܐ ܡܝܛܪܦܘܠܝܛܐ، ܒܪܫܢܘܬܐ ܕܩܕܝܫܘܬ ܦܛܪܝܪܟܐ ܓܪܓ ܚܡܚ ܠܗ ܗܠ ܐܬܝܬܐ ܕܡܫܝܚܐ. ܐܕܝܘܡ ܩܕܝܫܘܬ ܦܛܪܝܪܟܐ ܐܠܗܐ ܝܗܒܠ ܠܗ ܚܝ̈ܐ ܗܘ ܝܠܗ، ܩܘܕܡܐ ܕܐܬܐ ܒܬܪ ܡܢܗ ܟܠ ܡܢܢ ܒܥܐ ܗܘܐ ܦܛܪܝܪܟܐ ܓܪܓ ܕܥܪܚ ܠܡܕܢܚܐ، ܣܒܒ ܬܡܐ ܝܠܗ ܟܘܪܣܝ ܕܝܢ، ܘܚܡܚ ܐܗܐ ܕܩܪܚ ܠܗ ܡܝܪܬܓܪܘܬܐ، ܝܢ ܐܗܐ ميراث ܕܥܕܬܐ ܐܢܝ 2000 ܘܙܘܕܐ ܫܢ̈ܐ ܕܝܠܗ ܚܘܡܝܬܐ. ܐܗܐ ܡܢܕܝ ܝܠܗ ܪܒܐ ܩܕܝܫܐ ܓܘܢ. ܣܒܒ ܐܢ ܚܐܪܘܬܢ ܦܝܫܠܗ ܫܩܝܠܬܐ، ܗܝ ܥܕܢܐ ܒܗܘܝܐ ܝܘܚ عبيد، ܝܘܚ slaves، ܝܘܚ عبد ܗܘܝܐ، ܠܐ ܝܘܚ ܟܐܦ̈ܐ، ܠܐ ܝܘܚ ܚܐܪ̈ܐ. ܐܝܢܐ ܐܚܢܢ ܐܢܝ 2000 ܘܙܘܕܐ ܠܐ ܝܘܚ ܗܘܝܐ عبد. ܩܕ ܚܕ ܐܡܪ ܩܐ ܕܝܢ ܩܘܡܘܢ، ܩܝܡܚ، ܬܘܡܘܢ ܒܬ ܐܬܝܬܘܢ. ܠܐ. ܗܝ ܚܐܪܘܬܐ ܕܐܝܬܠܢ ܓܪܓ ܦܝܫܐ ܢܛܪܬܐ ܘܚܘܡܝܬܐ ܓܘܢ. ܨܠܘܝܐ ܝܘܚ ܐܠܗܐ ܗܘܐ ܗܝܪܢܐ ܩܐ ܒܢܝ̈ ܥܕܬܢ، ܒܢܝ̈ ܡܠܬܢ، ܦܪܝܫܐܝܬ ܐܢܝ ܕܝܢܐ ܓܘ ܡܕܢܚܐ ܒܚܝܐ. ܡܢ ܩܕܡ ܚܕܟܡܐ ܥܕܢܬ̈ܐ ܗܡܙܘܡܐ ܝܘܢ ܡܢ ܚܣܝܘܬܐ ܕܡܪܝ ܐܦܪܝܡ ܓܘ ܣܘܪܝܐ. ܟܠܢ ܒܝܕܥܝܐ ܝܘܚ ܐܚܘܠ ܕܣܘܪܝܐ ܕܐܟܝ ܝܠܗ. ܐܦܢ ܩܡ ܫܟܠܐ ܩܡ ܥܝܢܐ ܒܐܬܝܐ ܝܠܗ ܩܕ ܨܦܝܝ ܝܠܗ، ܒܣܒܪܐ ܝܘܢ ܩܕ ܒܬ ܗܘܝܐ ܨܦܝܝ، ܩܕ ܨܠܚ ܚܕ ܫܠܡܐ ܫܪܐ ܬܡܐ، ܩܕ ܐܢ ܐܢܫ̈ܐ ܡܨܝ ܐܚܪܢܐ ܗܝ ܚܐܪܘܬܐ ܚܝܝ ܠܗ. ܘܝܘܡ ܩܐ ܝܘܡ ܒܚܙܝܐ ܝܘܚ ܐܚܘܠ ܕܡܕܢܚܐ ܫܘܚܠܦܐ ܒܗܘܝܐ ܝܠܗ ܓܘܗ. ܝܘܡ ܩܐ ܝܘܡ ܒܚܙܝܐ ܝܘܚ مصالح، ܒܚܙܝܐ ܝܘܚ ܝܘܬܪܢܐ ܕܐܬܪܐ ܕܐܡܪܝܟܐ ܘܐܢܓܠܣܢܝ̈ܐ ܘܓܪܡܢܝ̈ܐ ܘܐܚܪ̈ܢܐ ܘܐܚܪ̈ܢܐ. مصلحة ܕܝܗܝ ܝܠܗ ܠܥܠ ܡܢ ܪܗܩܘܬܐ ܕܚܕ ܟܡܝܘܬܐ، ܚܕܐ ܟܡܝܘܬܐ ܙܥܘܪܬܐ ܕܡܫܝܚܝ̈ܐ ܕܐܚܢܢ ܕܝܘܚ ܒܚܝܐ ܬܡܐ. ܩܐ ܒܘܬ ܕܐܗܐ ܗܝܒܝ ܝܘܢ ܩܕ ܡܢܕܝ ܕܡܨܚ ܥܒܕܚ ܠܗ ܒܨܠܘܬܢ، ܒܨܘܡܢ، ܒܛܠܒܬܢ ܡܢ ܐܠܗܐ ܩܕ ܩܝܡܝ ܚܕܟܡܐ ܫܘܠܛܢ̈ܐ ܨܦܝܝ ܓܘ ܕܐܢܝ ܐܬܪ̈ܘܬܐ، ܩܕ ܡܨܚ ܐܚܢܢ ܚܝܚ ܒܪܗܩܘܬܐ ܘܚܝܚ ܒܫܠܡܐ. ܣܒܒ ܡܬܝ ܗܪ ܐܬܪ̈ܘܬܐ ܕܝܢ ܝܢܐ. ܐܠܗܐ ܗܝܪ ܩܐ ܫܘܬܐܣܢ، ܩܐ ܫܘܬܦܘܝܬܢ، ܓܒܢ ܕܝܢܐ ܦܠܚܐ ܒܟܠ ܕܘܟܐ. ܐܠܗܐ ܡܗܕܝ ܠܗܘܢ ܩܕ ܦܠܚܝ ܩܐ ܚܕ ܢܝܫܐ ܒܣܝܡܐ، ܩܐ ܚܡܝܬܐ ܕܐܗܐ ܠܫܢܢ، ܕܐܗܐ ܡܠܬܝܘܬܢ، ܕܐܗܐ ܐܘܡܬܢ، ܐܢ ܝܘܚ ܓܘ ܥܝܪܩ ܝܢ ܝܘܚ ܠܒܕܪ ܡܢ ܥܝܪܩ، ܩܕ ܝܕܥܚ ܐܘܦ ܐܚܢܢ ܚܕ ܫܘܦܐ ܐܝܬܠܢ، ܗܝ ܗܝܝܘܬܐ ܕܝܢ، ܗܝ ܫܘܦܐ ܕܝܢ، ܐܝܟ ܚܕܐ ܐܘܡܬܐ، ܩܕ ܨܠܚ ܒܘܬ ܕܐܢܝ ܙܐ، ܐܠܗܐ ܒܣܡܐ ܠܗ ܚܕ ܝܘܡܐ ܗܘܝ ܠܢ ܐܢܝ ܙܕܩ̈ܐ ܕܟܠܢ ܝܘܚ ܒܚܠܡܐ ܘܬܚܡܘܢܐ ܒܘܬ ܕܝܗܝ. ܐܠܗܐ ܢܛܪ ܠܘܟܘܢ، ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ما شاء الله ܕܘܠܗ ܪܒܐ ܪܡܐ، ܐܠܗܐ ܒܪܟ ܠܗܘܢ. ܐܚܟܝ ܐܢܐ ܐܬܝ ܚܫܬܐ ܡܢ ܠܐܟܐ ܕܝܗ ܩܐ ܗܘܠܢܕ، ܩܕ ܩܘܕܡܐ ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܪܙܐ ܬܡܐ. ܐܝܢܐ ܡܢ ܩܕܡ ܐܙܠܢ، ܚܕܐ ܓܡܥܬܐ ܙܥܘܪܬܐ ܒܬ ܥܒܕܢ ܡܢ ܗܕܡܐ ܕܣܝܥܬܐ ܠܐܟܐ، ܘܡܢ ܗܕܡܐ ܕܣܝܥܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܘܚܕ ܡܢ ܕܐܢܝ ܕܝܢܐ ܐܬܝܐ. So ܚܕܐ ܓܡܥܬܐ ܙܥܘܪܬܐ ܒܬ ܥܒܕܢ، ܘܚܪܬܐ ܒܬ ܐܙܠܢ ܩܐ ܗܘܠܢܕ. ܨܠܝܬܘܢ ܒܘܬ ܟܠܢ، ܕܐܠܗܐ ܗܘܐ ܗܝܪܢܢ ܓܘ ܟܠ ܐܢܝ ܚܠܡܬ̈ܐ ܕܒܥܝܚ ܥܒܕܚ ܠܗܘܢ. ܐܝܟ ܕܐܡܝܪܝ، ܒܫܪܝܬܐ ܝܠܗ ܩܐ ܛܒܬܐ ܕܥܕܬܐ. ܕܡܪܝܐ ܗܝܪܢ ܝܗܒܠܢ ܚܝܠܐ، ܣܒܒ ܕܘܙܘܬܐ ܐܝܟ ܕܐܡܪܢ ܠܐ ܝܠܗ ܗܣܢܝ. ܐܕܝܘܡ ܚܕ ܓܘܪܐ ܘܒܟܬܐ ܬܪܝ ܓܢܬ̈ܐ ܓܘ ܒܝܬܐ ܙܚܡܬ ܝܢܐ ܒܚܙܝܐ ܩܕ ܬܓܒܪܝ ܠܗܘܢ. So ܡܠܬ ܩܕ ܐܢܫܐ ܬܓܒܪ، ܟܬܪ̈ܐ ܪܒܐ ܝܢܐ، مشاكل ܪܒܐ ܝܢܐ، ܐܝܢܐ ܐܠܗܐ ܕܒܫܡܝܐ ܡܨܝܐ ܝܠܗ ܩܕ ܗܝܪܢ ܩܕ ܐܢܝ ܚܠܡܬ̈ܐ ܩܕ ܥܒܕܚ ܠܗܘܢ ܩܐ ܕܝܘܟܘܢ. ܟܠܘܟܘܢ ܗܘܝܬܘܢ ܒܣܝܡ̈ܐ، ܡܢ ܩܫܐ، ܡܢ ܫܡܫ̈ܐ، ܡܢ ܣܥܬܐ، ܡܢ ܒܢܘܢ̈ܐ ܘܒܢܬ̈ܐ، ܪܘܡܝܠ ܘܙܝܐ ܐܚܘܢܗ ܩܐ microphone ܕܐܕܝܘܡ ܩܕܡܝܐ ܝܠܗ، ܩܐ ܚܘܒܐ، ܩܐ ܟܠ ܡܢܕܝ. ܒܚܝܠܐ ܕܡܪܝܐ ܒܬ ܗܘܝ ܠܝ ܡܢܕܪܫ ܬܦܩܝܬ̈ܐ ܐܚܪ̈ܢܐ، ܐܢ ܐܠܗܐ ܒܣܡܐ ܠܗ ܒܝܘܟܘܢ. ܘܐܢ ܩܡ ܗܘܝ ܠܘܟܘܢ ܫܡܫ̈ܐ ܚܕ̈ܬܐ ܩܕ ܩܫܐ ܡܩܪܝ ܠܗܘܢ، ܒܚܝܠܐ ܕܡܪܝܐ ܒܬ ܐܬܢ ܡܢܕܪܫ، ܒܬ ܫܪܟܢ ܥܡܘܟܘܢ. ܡܢ ܙܒܢܘܟܘܢ ܥܘܡܪܐ، ܚܕ ܥܘܡܪܐ ܙܥܘܪܐ ܒܓܠܕܘܬܐ، ܗܘܝܡܘܢ ܐܘܦ ܐܚܬܘܢ ܙܪܝ، ܒܚܝܠܐ ܕܐܠܗܐ ܪܒܐ ܒܚܕܢ ܩܕ ܐܬܚ ܘܟܠܢ ܡܢ ܐܘܕܠܐ ܫܪܟܚ ܒܚܕܘܬܐ، ܐܢ ܡܪܝܐ ܒܣܡܐ ܠܗ. ܒܕ ܐܗܐ ܫܪܫܝܬܘܢ ܓܪܒܝܬܘܢ ܐܚܬܘܢ ܥܡ ܩܫܐ، ܐܢ ܗܘܐ ܚܕ ܡܢܝܢܐ ܙܥܘܪܐ ܡܫܟܚܝܬܘܢ ܝܠܗ ܪܒܐ ܪܒܐ ܨܦܝܝ ܒܗܘܐ، ܘܗܝܪܢܐ ܩܕܡܝܐ ܐܢܐ ܒܬ ܗܘܢ ܩܐ ܕܝܘܟܘܢ. ܐܢ 1000 ܝܘܪܘ ܩܕܡܝܐ ܐܢܐ ܒܬ ܕܒܩܢ ܩܐ ܕܝܘܟܘܢ. ܘܟܠܢ ܒܬ ܫܪܟܚ ܗܝ ܥܕܢܐ ܒܗܝܪܬܐ ܕܐܠܗܐ. ܨܠܚ ܟܠܢ، ܗܝܟ ܡܢܕܝ ܠܝܬܢ ܙܚܡܬ ܟܣ ܐܠܗܐ. ܐܠܗܐ ܒܬ ܦܬܚ ܠܗ ܟܬܬܢ ܒܚܝܠܐ ܕܡܪܝܐ. ܐܠܗܐ ܒܪܟ ܠܘܟܘܢ، ܒܢܝ̈ ܐܘܡܬܢ ܟܠܘܟܘܢ، ܚܙܢܘܟܘܢ ܒܚܝܠܐ ܕܐܠܗܐ.